तो सांग मैंने देखो काल जो प्रबल वर्षा होता गाँव में पूरा विश्वास करें पूरा जो पोखरी पोखरी अच्छी पोखरी पाख जो बिल पड़िया फड़िया सब रहा से पिला सब माछ खोजुं कौन किसी मिलला क्या माछ अच्छे ना नहीं देखो सांग मैंने माछ ये अच्छी ये दी भाई आमर फ्री फायर खेल से बंची पकाऊ बंची पक धरती देखो कौ माछ जहाँकि सुलो माछ जार केजी 300 ये बण फण एमती सफा कर राति खाली माछ मैंने ये उठते प्रबल ना ये गात बात कर पूरा आम गाँ पिला पूरा हुलुस्थुल खाली देख चप्पल चिन्ह देख देखो सांग मैंने खाली चप्पल चिन्ह ये बण फला अवस्था ना बणटे से पटे ठीक माछ पड़े कौ पटे कौन माछ पड़े कह से बास बास जय जगन्नाथ सांग मैंने शुभ सकाल आपण केमती अच्छा प्रभु जगन्नाथ करूँ आपने समस्ते भले था तो सांग मैंने काल तो जानते प्रबल वर्षा होता गाँव में तो काली जो पुना सब गड़िया सब थी तो तार माछ फाछ पूरा प्रबल सांग मैंने उठी राति भी पिला बहुत माछ धरती 9टा 10टा राति भी प्रबल माछ धरती सांग मैंने तो सकाल सकाल भी गोटे सांग मोर जड़े सांग आ जड़े मौसा सी गोटा जन धरती मागुर गोटे हम 500 मैंने अध केजी आज जड़े किले 1.5 किलो से गोटा धरती सांग मैंने कौ भी उठुंट तो बहुत पिला सब गड़िया छाड़ी जाने गड़िया पर अच्छा सांग मैंने बर्तमान मुझे गड़िया पर पहुँची गली देखो से पिला अच्छा बस सब सांग मैंने यहाँ से गड़िया ये माछ खाली प्रबल रात उठी चलो जा देखिए पिला सब केमती कौन माछ धरती कौन कर तो चलो जा देखिए सांग मैंने तो सांग मैंने देखो काल जो प्रबल वर्षा होता गाँव में पूरा विश्वास करें पूरा जो पोखरी पोखरी सब अच्छी पोखरी पाख जो बिल पड़िया फड़िया सब रहा से पिला सब माछ खोजुं कौन किसी मिलला क्या माछ अच्छे ना नहीं देखो सांग मैंने ये माछ ये अच्छी ये दी भाई आमर फ्री फायर खेल से बंची पकाऊ बंची पक धरती देखो कौ माछ जहाँकि सुलो माछ जार केजी 300 ये माछ माने मिलवा कष्ट गाँव खोल बाबू देखिए कौन कौ माछ खोल खोल खोलू टे सांग देखो सी तो खोलनी दीटा कौ संग्रह हो दीटा को संग्रह होती एमाने पूरा आज फ्री फायर खेली हुलुस्थुल से देखते ओ सेपटे से देखो भाई आज जन धरती माछ माछ मैंने मेन माछ धर पूरा रेडी बाल्कुनी हल फिल्म हल बाल्कुनी मुवी देखती फिल्म से भाई बर्तमान मुवी देखा हाँ बा ये सब हम से बर्तमान सेपटे ये जो बिल फिल सब खेदा है माछ इे प्रबल आपटे देख ये बिल फिल सब पूरा शेउल पूरा हुलुस्थुल कर शेउल गरीसा मागुर कौ सब ये देखते ये आज जड़े गाँव मेन लोक ये हुलुस्थुल आज माछ धरी पूरा आप माछ पड़ुंट ये बण फण एमती सफा कर राति खाली माछ मैंने ये उठते प्रबल ना ये गात बात कर पूरा आम गाँ पिला पूरा हुलुस्थुल खाली देख चप्पल चिन्ह देख देखो सांग मैंने खाली चप्पल चिन्ह ये बण फला अवस्था ना देखो केमती पूरा ये खाली रात चप्पल चिन्ह खाली कौ पूरा ये उठुते मैंने कौ मागुर शेउल आम गाँ पिला पूरा सफिसीयंट धरती वर्षा तो 4टा 5टा होता कितु से धरते केत राति 8टा 9टा बेले से धरती देखो बण सब आड़ा केड़ा बड़ा गड़िया माछ मैंने सांग विश्वास कर पूरा प्रबल माछ माछ मैंने पूरा आवेलेबल माछ सब उठी काली ये बिल फिल भी सकाल पिला सब आड़े ये बिल सारा सब माछ उठी आसी गड़िया पाखे अच्छी ना माछ सब उठिक आसी बिल सारा पूरा हुलुस्थुल माछ तुम माछ से पड़ुची ना नहीं हाँ कौन इच्छा कि चप्पल चिन्ह सांग देखते कि चप्पल चिन्ह काली ये माछ विषय प्रबल काली उठुले पानी टे गड़ूला माछ काली आप केते कौन माछ शिकार कर माछ माछ ना कौन चप्पल चिन्ह रात काली ये माछ पूरा बंची पूरा खाइबे काली राति सब हुड़ा हो चप्पल चिन्ह गाँव सब पिला सब ये रेडी पर लाइम लगुच मेला फेला होता काली ये एमती गलिया फलिया पड़ जाए ये भी दल गड़ियाटा अच्छे ये केवल आम गाँ कथा मुझे कहूनी वर्षा है मैंने माछ उठे आप जानी अलग भी जो भाई भाई मैंने सब माछ धरती कल वर्षा माछ धरती से कमेंट कर निश्चिंत कह केते माछ से धरती माछ जो खाऊना कि थोप कौन कि थोप से जिया ना जो तेल जिया पकाऊ जिया भल खाए जिया गड़िशा
ନହେଲେ ସେଉଳ ଫେଉଳ ବି ମାଗୁର ପଡ଼େ। ଜିଆ ସମସ୍ତେ ଖାଇବେ ହେଲା, ଜିଆଟା ଭଲ ମାଛଟା ନା। ସେବେଳେ ଶୁଣୁ ତ ଦୁଇଟା କୋଉ ଧରୁଛୁ, ଜମା ଧରୁନୁ। ଦୁଇଟା କୋଉ ଧର ସେଗୁଡ଼ା ସେଠି ଦୁଇଟା କୋଉ ଧରି ସାରିଲାଣି। ରାତିରେ କେତେ ମାଛ ସତ ଥାଉ, କେତେଟା କୋଉ ଧରୁଛୁ, କେତେଟା କ'ଣ ଧରୁଛୁ କହ? କଇଁଛ 5ଟା। ଓ ଭାଇ ମୋ ମାଛ ମୋ ସାଙ୍ଗରେ ଦେଖିଲେ ସେ କଇଁଛ ଧରିଛି 5ଟା। କଇଁଛ ବି କାଲି ଆଭେଲେବୁଲ୍। ଆଜି ଆଜ୍ଞା ନାଇଟ୍ ପକେଇବୁ। ମେନ୍ ସାଙ୍ଗରେ ବଢ଼ିଆ ପବନ ଦେଉଛି ବୁଝିଲେ, ପୁରା ସୁଲସୁଲିଆ ପବନକୁ ଏଠି ବଞ୍ଚି ପକା ହେଉଛି, ସେ ମଜା ସାଙ୍ଗରେ ପୁରା ନିଆରା। ବର୍ଷା ଦିନେ ସାଙ୍ଗମାନେ ବୁଲିବାକୁ ଭଲ ଲାଗେ, କିନ୍ତୁ ଟିକେ ପାଗ ଟିକେ ଭଲ କରିଥିବ, ରାସ୍ତା ଟିକେ ହାଲକା ବର୍ଷା ହେବ ଟିକେ ଭଲ ଲାଗିବ, ନହେଲେ ଏତେ ବାଗ ଲାଗିବନି। ସେଠି ଏଟା ମେନ୍ ଟୁଆ ପକଉଛି ବଞ୍ଚି। ଦେଖନ୍ତୁ ଏଇଟା ହେଉଛି ଆମ ଗାଁ ସବୁଠୁ ବଡ଼ ଗଡ଼ିଆ ବୁଝିଲେ, ସବୁଠାରୁ ବଡ଼ ଗଡ଼ିଆଟା ହେଉଛି ଏଇ ଗଡ଼ିଆଟା। କାଲି ପୁରା ହୁଲୁସ୍ତୁଲୁ ହେଇଛି ମାଛ। ବିଲରେ ବି ସକାଳୁ ଲୋକମାନେ ଗାଁ ଲୋକମାନେ ଆସି ଖୋଜୁଥିଲେ, ଜଣେ ମଉସା ବି ଶେଉଳ ଗୋଟା ନେଇକି ଗଲେ 1.5 କିଲୋ ଖଣ୍ଡେ ହେବ ଏଇଠୁ, ସେ ସକାଳୁ ନେଇକି ଗଲେ। ଗଡ଼ିଆ ପୁରୁଣା ପାଇଁ ଗଡ଼ିଆ ଥିବ, ସେ ମାଛ ସବୁ ଉଠନ୍ତି ଆଉ। ଆମ ଗାଈ ଘାସ ଚରୁଥିଲା, ଶୋଇଛି ଟିକେ ଆଉ, ଟିକେ ରେଷ୍ଟ ନେଉଛି ଆମ ଗୋମାତା। ସାଙ୍ଗମାନେ ଦେଖନ୍ତୁ, ମୁଁ ଆପଣ ଗଡ଼ିଆ ଦେଖିବା ପୂର୍ବରୁ ଏଇଟା ତ ବଡ଼ ଗଡ଼ିଆ ଦେଖିଲେ, ପୁରା ଗଛ ଦେଖାଉଛି ଦେଖନ୍ତୁ। ଏଇଟା ଆମ ଗାଁର ପୁରା 150 ବର୍ଷ ପୁରାତନ ଗଛ। ଲୋକ କହିବା କଥା, ସତ କି ମିଛ ମୁଁ କହିପାରିବିନି। ଆପଣମାନେ ଗଛ ସାଇଜ୍ ଦେଇକି ଆପଣ ଅନୁମାନ କରନ୍ତୁ ଏଇଟା କେତେ ପୁରୁଣା ଗଛ ହେଇଥିବ। ଏଠି ପିଲାମାନେ ମଜାମସ୍ତି କରନ୍ତି। ଏଇଟା ଦଣ୍ଡାଟା, ଦଣ୍ଡା ହେଲେ କ'ଣ ହେଲା, କିନ୍ତୁ ପିଲାମାନେ ଆଗେ ବଣ ଥିଲା, ଯେଉଁ ରାସ୍ତା ହେଇଗଲା, ଆମର ଜବ୍ କାର୍ଡ଼ କାମ ଯେଉଁ ଆପଣଙ୍କୁ କହୁଥିଲି, ମୁଁ ବି ଜବ୍ କାର୍ଡ଼ କାମ କରିଥିଲି। ଜବ୍ କାର୍ଡ଼ କାମ ହେଲା, ଏଇ ରୋଡ଼ଟା ନୂଆ ତିଆରି ହେଇଛି। ତାପରେ ଜବ୍ କାର୍ଡ଼ ହେଲା ପରେ ରାସ୍ତାଟେ ଭଲ ହେଇଯାଇଛି, ଯାହାଫଳରେ କି ପିଲାମାନେ ବସୁଛନ୍ତି ଆଉ। ସିଏ ଜମା କଉ ଫଉ କିଛି ଧରିନି, ସିଏ କଉ ଫଉ କିଛି ନାହିଁ। ସେ ଗୋଟାଏ କଉ ଧରିଥିଲା। ଯେଉଁ ବଞ୍ଚି କ'ଣ କଲୁ? ବଞ୍ଚି ପକେଇ ଦିଏ, ନେଇ ଏଇଠି ପକେଇବା। ଆଉ ଦୁଇଟା ତ ଦେଖିଲେ ମାଛ, ଦୁଇଟା କଲେକ୍ସନ୍ ହେଇଛି। ଆଉ ମାଛ ମାଛ ନାହିଁ, ଗୋଟା ଛୋଟ ଗୋଟା ବଡ଼, ଦୁଇଟା କଉ ମାଛ। କଉ ମାଛ ଜାଣିଥିବେ ଝୋଳଟା କେମିତି ଲାଗିବ, ପୁରା ଟେଷ୍ଟ ଅଲଗା ପ୍ରକାର। ଆସିଗଲା ପଳେଇଲା, ସେ ଟିକେ ପଇଲେନି, ସେ ତ ରାଗି ଦେଇ ପକଉଥିଲା। ମାଛ 2ଟା ଖାଇଲେ, ଆଉ ଜମା ପଇଲେନି, ସେଠି ସେ ବାଧ୍ୟ ହୋଇ ପଳେଇଲେ। ଇଏ କା ଧରିଛି 2 କିଲୋ ଖଣ୍ଡେ କଉ କାଲି ଧରିଛି। ରାତି ସାରା ଇଏ ଶୋଇନି, ରାତି ସାରା ଅନିଦ୍ରା, ରାତି ସାରା ଇଏ ଅନିଦ୍ରା ଖାଲି। ସେଠି ଆଉ ଗୋଟେ ପିଲା ଧରିଲେଣି ମାଛ ସେଠି। ସାଙ୍ଗ ଦେଖନ୍ତୁ ସେଠି, ସେ ଆଉ ଗୋଟେ ପିଲା ସେଠି ଯାଉଛି, ସିଏ ବି ମାଛ ଫାଛ ଗୋଟଉଛି ସେଠି। ମାଛ ସାଙ୍ଗମାନେ ପୁରା ଆଭେଲେବୁଲ୍ ମାଛ। ସିଏ ବି ସେଠି ବିଲେରେ ସିଏ ବି ମାଛ ଗୋଟେଇବାକୁ ଆଇଛି। ମାଛ ବା ପୁରା ମାନେ ବର୍ଷା କାଲି କେମିତି ହେଉଥିଲା ଆପଣ ଜାଣିଥିବେ, ପ୍ରବଳ ବର୍ଷା। ଆଉ ସେ ନିହାତି ମାଛ ଫାଛ ଉଠୁଛନ୍ତି ସଫିସିଏଣ୍ଟ, ସେ ସବୁ ଧରିଛି ପ୍ରବଳ ମାଛ। ଆଉ ମାଛ ରାତିରେ ସାଙ୍ଗ ଆଇଥାନ୍ତି, ଯେଉଁ ବର୍ଷା ଯୋଉଟା ହେଲା ଆସି ପାଇଲିନି, ନହେଲେ ଆଇଥିଲେ ମୁଁ ବି କାଲି ସାଙ୍ଗ ମାଛ 2ଟା କାଲି ସଂଗ୍ରହ କରିଦେଇଥାନ୍ତି। ଆଉ ଆଜି ବି ବର୍ଷା ହେଲେ ଆସିବି, ହେଲେ ମାଛ ଉଠିବ କି ନାହିଁ ଲାଗୁନି, କାହିଁ ମାଛ ଉଠିଲା ଭଳିଆ। ଏଇଟା ପ୍ରବଳ ମାଛ କିନ୍ତୁ କାଲି ଉଠିଛନ୍ତି। ସେଗୁଡ଼ା ପୁଣି ଆରମ୍ଭ କରିଦେଲେ। ପକା ମାଛ ଫାଛ କିଛି ନାହିଁ ଆଜି। ଆଉ ମାନେ ପୁରା ମାନେ ବ୍ୟଥା କହିଲେ ଚଳେ। ପିଲା ପିଲା ସବୁ ଜିଆ ପିଆ ଖୋଳି ବ୍ୟସ୍ତ। ସେଠୁ ଅଠା ଗୁଳା ସବୁ ନଷ୍ଟ ହେଲା। 2ଟା କଉ ମାତ୍ର ପଇଲା, ମାତ୍ର 2ଟା କଉ। ଖାଉନାହାନ୍ତି ନା ଶାଗ ଗୋଟିଆ ଦେଖିଆ, ଆଗ ଭଳିଆ ପଡ଼ିବନି, କାହିଁ ଯିବା ଆଉ। ମନ ଦୁଃଖ ହେଲାଣି। କହୁ ନାହିଁ 2ଟା କଉ ଗୋଟା ମନ ଦଉନି। ସିଏ ଗୋଟା ବଡ଼ ଭାଇ ଜଣେ, ସେ ମାଛ 2ଟା ନେଇଥାନ୍ତେ, ମାନେ ମନ ଦୁଃଖ ହେଲା। ମାଛ ନାହିଁ କିଛି, ମାତ୍ର 2ଟା କଉ ପଇଲେ। ସେପଟେ ଆମର ସେ ଭାଇ ଲାଷ୍ଟକୁ କହିଲେ ଏପଟେ ତ ମାଛ ପଡ଼ୁନି, ସେପଟେ ଦେଖିଲେ ବଣ ଭିତରେ କାଳେ ମାଛ ପଡ଼ିବ। ସେପଟେ ବଣ ଗୋଟେ ହେଇଛି ନା ସେଇପଟେ ଠିକ ମାଛ ପଡ଼ିବ। କୋଉ ପଟେ କୋଉଠି ମାଛ ପଡ଼ିବ କହ? ସେପଟେ ପକା, ବାସ୍ ବାସ୍।
ଗୋଟାଏ କିଛି ନ ଧରିଲେ ଗୋଟାଏ ମାତ୍ର ଧରତେ ଗଡ଼ିଶା ଛୁଆ ଗୋଟା କିଛି ନହେଲେ ଗୋଟାଏ ଗଡ଼ିଶା ଛୁଆ ଖସିଆ ଛୁଆ ହେଲେ ହେଇଯାଆନ୍ତା। କ'ଣ ମାଛ ଫାଛ କିଛି ଦେଖା ନାହିଁ, ଯାହା ହବ ଦେଖାଯିବ। ମାଛ ତ ମିଳିବନି, ଲାଭ କିଛି ନାହିଁ। ବୃଥା ସକାଳରୁ ଆସେ ମସ୍ତି ହେଇ ଗୋଟେ ମାଛ ନାହିଁ, ଦିଟା କୋଉ ପଇଲା କ'ଣ କେମିତି କ'ଣ ନେବ, ମାନେ 8 ଜଣ ପିଲାକୁ ଦିଟା କୋଉ କ'ଣ ବାଣ୍ଟ ହେବ ମୁଁ ଜାଣିବନି କିଛି। ମାଛ ଫାଛ ନାହିଁ, ତୁ ପଳେଇବା ବଞ୍ଚିବ ନେଇ ପଳେଇବା, ଲାଭ କିଛି ନାହିଁ।